विकास अनेक दूर से आदिवासी अधूषित गाँ मरागला मौलिक सुविधार वंचित और स्वच्छ भारत पाद चिन्ह के पड़ना स्वाधीनतार 73 वर्ष पर भी अनेक आदिवासी अधूषित अंचल सरकारी योजना हो सात सपन एपरी एक गाँव में सरकार मौलिक सुविधा को चाह बस षाठीए पर सरकार आदिवासी अधूषित अंचल तथा आदिवासी श्रेणी लोक मानी वार्षिक कोटि कोटि टंका खर्च कर विभिन्न संस्था माध्यम योजना उपरे योजना प्रस्तुत मध्य हेले केतेक खामिखियाली मनोभाव रखुथुबा सरकारी बाबू को पाई एही योजना गुड़ी को योजना रही ना फुलमणि जे आपण भत्ता पाइना ते कोन कोन असुविधा रही छि असुविधा रे देखनी ए रास्ता नै अबे चढ़ के ना चल कर जेबे ना एटा देखनी ए रास्ता नै किछि नै भत्ता पाइने किछि नै मो आइना देखे बोरी बाको से आइलानी देखे किसो करबी एडा कहले दौची आज आज करी कल करी कौचे जमा कर सरपंच इटिकसी नहीं देखनी कहीं जीवी जीवी कौचे आसी नहीं सुधा इे आम गाँ को रास्ता तो पाइले सीना हेब रास्ता ना कि नहीं देखनी पाइकला ना कि नहीं खोली नहीं अदा अदा से दौची अदा अदा नहीं रही जाउथुबा देखिबा को मिलुछि योजना गुड़िक ठीक भावरे रूपायन हेउछि कि नाही तहार हिसाब केवल कागज कलम मध्यरे रही जाउछि जहाँ फलरे आदिवासी अधूषित अंचल रो लोकमाने मौलिक सुविधारु वंचित होई रहुथुबा देखिबा को मिलुछि एमिति एक घटना केन्दुझर जिला हरिचंदनपुर ब्लॉक पिठागोला ग्राम पंचायत अंतर्गत पर्वत शिखर रे थिबा मरागोला ग्राम नजर आसी ग्राम रे 60 परिवार 150 भोटर बसवास करती ग्राम लोक माने सरकार को खाद्य जोगाण योजना रे अंतर्भुक्त होती हेले खाद्य सामग्री पाई 7-8 किलोमीटर पहाड़िया पादचल रास्तार पिठागोला ग्राम को आसी था समस्या ଆଜ୍ଞା ମରାଗୁଡ଼ା ଗାଁ ସମସ୍ୟା ବହୁତ ସମସ୍ୟା ଆଗେ ପଡ଼ି ରହିଛି ସେ ରାସ୍ତା ଆଗେ ମେନ୍ ରହିଲା ରାସ୍ତା ରାସ୍ତାର ମୁଖ୍ୟ ସମସ୍ୟା ରହିଲା ରାସ୍ତା ଚଲାବୁଲା ପାଇଁ ରାସ୍ତା ନିହାତି ହେଲେ ସିନା ତା ଗୋଟେ ହେଇଟା ଏଭଳିଆ ପାହାଡ଼ ରାସ୍ତା ଯାଇକିରି କେତେ ରୋଗୀ କେମିତି ଜ୍ୱରରେ ପଡ଼ିବେ ତାଙ୍କୁ ଗାଣ୍ଡୁଆରେ ବୁଣିକିରି ଆଣୁଛୁ ଯେକୌଣସି ପଞ୍ଚାୟତ ଚାଉଳ ପାଇଲେ ପଞ୍ଚାୟତ ଚାଉଳ ଏଠି କାନ୍ଦାରେ ବୁଣିକିରି ନେଉଛୁ ଏଭଳିଆ ରାସ୍ତାର ବହୁତ ଅସୁବିଧା କେତେ ସରକାର କହୁଛି ଯେ ଆଉ 50 ଘର ଥିଲେ ସୁଦ୍ଧା ସେଠି ରାସ୍ତା ହେବ କହୁଛି ଯେ ଆମେ କର୍ମୀମାନେ ବ୍ଲକ ବି ଡ଼ି ଓ ପାଖକୁ ଯାଉ ସରପଞ୍ଚ ପାଖକୁ ଯାଉ ସେ କଲେକ୍ଟର ପାଖକୁ ଗଲେ ବି ସେ ରାସ୍ତା ହେଉନାହିଁ ଯେ ଆମ ଏଇ ମରାଗୁଡ଼ାରେ ଆମେ ବାସିନ୍ଦା ନାହିଁ କି ଗଭର୍ଣ୍ଣମେଣ୍ଟର କାହିଁକି ହେଉନାହିଁ କାହିଁକି ସେଇଟା ଗ୍ରାମକୁ ଭଲ ରାସ୍ତା ନଥିବାରୁ ଗ୍ରାମରେ ଭଲ ଘର କିମ୍ବା ସ୍ୱଚ୍ଛ ପାନୀୟ ଜଳ ଯୋଗାଣ ହୋଇପାରି ନାହିଁ ପାହାଡ଼ ମଧ୍ୟରୁ ଝରୁଥିବା ଚାଖରା ଗାଦି ନଦୀ ମଧ୍ୟରୁ ପିଇବା ପାଣି ଓ ଅନ୍ୟାନ୍ୟ କାର୍ଯ୍ୟ ପାଇଁ ଆବଶ୍ୟକୀୟ ପାଣି ସଂଗ୍ରହ କରିଥାନ୍ତି ଏହି ପାଣି ବ୍ୟବହାର କରିବା ଦ୍ୱାରା ଅନେକ ସମୟରେ ବିଭିନ୍ନ ରୋଗର ଶିକାର ହେବାକୁ ପଡ଼େ ବର୍ଷା ଦିନେ ନାଳ ପାଇଁ ଲୋକମାନେ ନାହିଁ ନଥିବା ଅସୁବିଧାର ସମ୍ମୁଖୀନ ହୋଇଥାନ୍ତି ଗ୍ରାମରେ ଥିବା ପ୍ରାଥମିକ ବିଦ୍ୟାଳୟକୁ ରାସ୍ତା ନଥିବାରୁ ଠିକ ଭାବେ ମଧ୍ୟାହ୍ନ ଭୋଜନ ସାମଗ୍ରୀ ପହଞ୍ଚି ମଧ୍ୟ ପାରୁନାହିଁ ଏହି କାରଣ ପାଇଁ ଛାତ୍ରଛାତ୍ରୀମାନଙ୍କୁ ଅନେକ ସମୟରେ ମଧ୍ୟାହ୍ନ ଭୋଜନରୁ ବଞ୍ଚିତ ହେବାକୁ ପଡ଼ୁଛି ଗ୍ରାମରେ ଥିବା ଅଙ୍ଗନବାଡ଼ି କେନ୍ଦ୍ରର ଅବହେଳତା ଯୋଗୁଁ ଛୋଟ ଛୋଟ ଛୁଆମାନେ ପୁଷ୍ଟିକର ଖାଦ୍ୟରୁ ବଞ୍ଚିତ ହେଉଥିବା ବାରମ୍ବାର ଅଭିଯୋଗ ହେଉଛି ସ୍ୱାସ୍ଥ୍ୟ ସେବା ନିମନ୍ତେ ଏଏନ୍ଏମ୍ ଦିଦିଙ୍କ ଦେଖା ମିଳୁନଥିବା ବେଳେ ଭ୍ରାମ୍ୟମାଣ ସ୍ୱାସ୍ଥ୍ୟ ସେବା ଟିମ୍ ବର୍ଷରେ 2 ଗ୍ରାମକୁ ଯାଇଥାନ୍ତି ଗୋପୀନାଥ ଆପଣ ଗାଁରେ କ'ଣ ସବୁ ରହୁଛି ଅସୁବିଧା କ'ଣ ରହୁଛି ସଡ଼କ ନାହିଁ କିଛି ନାହିଁ ଆଜ୍ଞା ସଡ଼କ ନାହିଁ ଅଙ୍ଗନବାଡ଼ି ନାହିଁ ଜ୍ୱର ଫର ହେଲେ ଆଜ୍ଞା ନେଉଛୁ ବୋଇକିରି ଭାରରେ ବୋଇକିରି ପିଠାଗୁଡ଼ା ନେଉଛୁ ଆଜ୍ଞା ଆଉ ରାସ୍ତାଘାଟ ନାହିଁ କିଛି ନାହିଁ ରାସ୍ତାଘାଟ ନାହିଁ କିଛି ନାହିଁ କାଲି ପାଣି ଛୁଆ ପାଣି ପିଉଛି ଆଜ୍ଞା ପାଇଖାନା ନାହିଁ କିଛି ନାହିଁ କରେଣ୍ଟ ନାହିଁ କିଛି ନାହିଁ ଘର ପାଉଛନ୍ତି ଘର ପାଇଛନ୍ତି ଆଜ୍ଞା କେତେ ଘର ନାହିଁ କେତେ ଘର ପାଇଛନ୍ତି ଆଉ କେତେ ଘର ନାହିଁ ଅଙ୍ଗନବାଡ଼ି ଦିଦି ଆଜ୍ଞା ଆସୁନାହାନ୍ତି ଆଉ ଭତ୍ତା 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 ଆଉ ପାଉନାହାନ୍ତି ବୁଢ଼ୀ ବୁଢ଼ା ହେଲେନି ମରିବା କହିଲେନି ଆଜ୍ଞା ପାଉନାହାନ୍ତି ଭତ୍ତା ଥିଲା ସ୍କୁଲ ସାର୍ ବି ନାହାନ୍ତି ଆଜ୍ଞା ଆସୁନାହାନ୍ତି ଆଉ ସବୁଠୁ ବଡ଼ କଥା
केन्द्र सरकार स्वच्छ भारत योजना ग्राम को बाट बणा पायखाना संपर्क में ग्रामर लोक माने वर्तमान पर्यंत जानी नाहंती। जंगल जमी पट्टा आवास योजना भत्ता योजन अंतर्भुक्त होगा योग्य हिताधिकारी होते से वंचित हो रही अभियोग करदी एम प्रति सरकार दृष्टि पड़ता तेरे एम पाखे मौलिक योजना ठिक भाव पहुंची पारंता देखा बाकी रहा एमानको उपरे जिला प्रशासन रो दृष्टि पड़ब के घटगाँ प्रेमानंद दास रिपोर्ट जेफोर न्यूज।